ตาตนาโดนิณ2542ปีกอสาตกฤต1000ยาขนเสนนักคุณิดุติยาวาสุลาสันนัยณ2542ปีสุไลละ17ยะยังกงไดมยังกงမြို့နယ်ตาตนาเอวญิฐานะตาตนาတော်ထွန်းကပြန်ပွားရေးဦးစီးဌာနစာဘူးသီးရိဗိမာန်တော်အတွင်ဆင်းကျင်းပပြုလုပ်အပ်သည့်ဓမ္မတပင်အခမ်းအနားဝယ် มิงลาตองญุญุเนมิงลาซีอนันตงาบะอุทัยทาลิยะโบบวามีบะญาณเนอุตินโซรออายีซุยฺยดอลละคินมิตาสุโกจอตินเสสัยอิอมตะทานะธรรมทานะอภิภิญโหจาอัตโตติสสะเดทนาธรรมสัจจาเตยาเดทนาโด ဒီကနေ့ညတော်သဘေခန္ဓာကိုရှင်ဖုန်းတော်သခင်ရှင်တော်မြတ်ဖျားဤမဟာကရုဏာကုံအာယုံပြုကတိကျဖွဲ့ဆိုအပ်သောဝဏနာပနာမအာဒိတကာထာကိုယေဆိုပူဇော်ခြင်းဖြင့်စတင်ကြရအောင်ယောကပ္ပကောတိဟိပိယပမေယံကာလံကရုံတော်တိဒုက္ခရာနိ ເຮຣັງກະດໍໂລກະຫິຕາຍານາໂທນະໂມມະຫາກະຣຸນິກະຕະຕະຍໍນາໂທວິນິຍະອະຍາສວາຕັດຕະວາອິຈັນຕາສີບາລຸລາດ້ອງດາກົ່ງບ້ອງຄາທະພິນາຖະອະມີຍາຈິນຊິນໂນມະພະຍາທີ กัปปกฏิหิปิกะเรกะวาอะเยด้วยตินชาโดภิ่นตอนแลอัปเปมียังยิตะไตดาพอพะจิงงามะซวนไหนมาโดกาลันเลอะติญฉีใต้นี่กะวาชีจาโดกาลัปปะโลโลกะหิตายะตันตาโลกะอิอโจสีบวาอโลงาอดิโตกะรานิโยสาทะฉิเลอิงงา มิตรจีมาตมิตาเนตถาสนีสุญญญีหุเจติฐะภเวงาด้วยอสุอลนเขยินโตมุโรโกกรณโตพะยาภิยันยิตันจุโกอัฏฐุโตมุยาติภิภิเขรันเลเจเมลุงอะตะสงเนยะนะลุงเสวังกุรออิปะมัญญินโตกะโดบวะทานันจัยปัญญาสวายอดโตมุเกยะชาลีภิ มหากรุณีกัตตตัตตวะอะญาญเวตาเกตุตนาฉิกขิมมากรุณาศีลผิดดอมุโดตัตตนาตัตตวินิยามะสวาตัตตวะอิจันตาสีบาลุลาตองดะอกงบองคาทะภิญนาถะอมีญาโทศีลดอมะพะยาอะนะโมยุติเปียงเปี่ยวมังโกลิยอภิกะร้อยุจุสิโกจินทิ อัตถุปะวะตุสิ้นสิ้นมะตุยဖြစ်ပါစေတည်းသစ္စာဒေသနာဓမ္မစัจจာအပိုင်း၄ရှင်ကွန်းတညအမှုရှိတဲ့ပိဇဝရကီ ငါဥရောအဘုရားမြတ်စွာကအနုယောဂ2မျိုးကိုရှောင်ရှားပြီးမဇ္ဈိမပရိပရာလမ်းကသွားဖို့စတင်ပြီးတော့တုံသင်ဆုံးပါတယ်မဇ္ဈိမပရိပရာလမ်းကသွားပုံသွားနည်းကိုသစ္စာ၄ပါးရှင်းပြခြင်းဖြင့်သွားပုံသွားနည်းကိုရှင်းပြ มิสิมาปฏิปทาลั้นจ้องก็บลูช่องอ่ะมะเลลุโซราติสสะเจตนาติสสะ4ပါးကိုရှင်းပြခြင်းဖြင့်မြတ်စွာဘုရားมิสิมาปฏิปทาลั้นကိုရှောက်ခိုင်းခဲ့တယ်အဲ့ဒါကြောင့်မို့လို့တပည့်ဆက်ကြပါဠိတော်မှာมิสิมาปฏิปทาဆိုတာရှင်းလင်းဟောကြားပြီးတဲ့နောက်မှာติสสะ4ပါးကိုရှင်းပြတယ်ပေါ့ติสสะ4ပါးကိုရှင်းပြတဲ့အခါမှာ อิทังขอปัณณะเวคขุยทุกขังอริยะทิสสังสาติปิทุกขะสราปิทุกขะปยาติปิทุกขโมรณังปิทุกขังอัปปิเยหิตัมโยโกทุกขโปิเยหิเวโยโกทุกข
Yambesan nalabedi, dambi dokan, tankaidina, bisubara nekana be doka alo. She was a doka desau, shimjar. Mizima bribra, lanyongani, shome solution. Hori dokari, me on chibu lure, look to look your, no? Ero, but a matter, ludi dudi doka boli. อเมยตระทินชาเนี่ยทุกข์ฤกูญัสสะพะยะอิญชินจะเรสาติปิทุกข์สราปิทุกข์ปยาติปิทุกข์มรณังปิทุกข์มวยพวายะราเลซินเยราเวโอยะรานายะราเตยะราเลซินเยราเวดาฤกะบะดุมะไม่ใจเดอะอย่าฤบ่โอเรนาเรตีเรสรว่าไม่ใจเดอะอย่าฤเวนอกเดกะ อภิเยหิตัมโยโกทุกข์ปิเยหิเวโยโกทุกข์โกมนิตตธารีเนี่ยดุรุณีณีญาญิโกนิตตธารีเนี่ยคั่วขวายาญิสิทธิ์ซินเยเดสรว่าแลลุติตุติทุกข์မျိုးပဲนอกยัมเปสันนะละเวติตัมปิทุกข์โลจนะมะยาวุสรว่าแลเวซินเยทุกข์ตะမျိုးสรว่าอารมณ์ตบอปอกทาจาเด သို့သောမြတ်စွာဘုရားဆိုလိုတဲ့ဒုက္ခကြတော့ထိတဲ့ပုံလေးနဲ့ဒါကြတော့တန်ခိတ်တေနပင်စုပါရနက္ခဏဒုက္ခအဲ့ဒါကြတော့ဝိပဿနာဉာဏ်နဲ့ကြည့်မှဥပါဒနက္ခဏဟာဒုက္ခလို့ဆိုတာသိနိုင်မယ်ပေါ့ဝိပဿနာဉာဏ်နဲ့မကြည့်နိုင်ဘူးဆိုလို့ရှိရင်ဒုက္ခလို့မသိနိုင်ကြဘူးအဲ့တော့ဒီနေရာမှာဒုက္ခဆိုတဲ့စကားလုံးကို မြန်မာလိုလဲဆင်းရဲလို့ပြန်တယ်အင်္ဂလိပ်လိုပြန်တဲ့အခါမှာလဲ The Noble Truth of Suffering လို့ဒုက္ခရိယသစ္စာကို Suffering နဲ့ပဲပြန်ရတယ်ပေါ့အဲ့ဒီပြန်ဆိုချက်ကိုကြည့်မယ်ဆိုလို့ရှင်ဒုက္ခဆိုတဲ့အဓိပ္ပာယ်ရဲ့စကားလုံးရဲ့အဓိပ္ပာယ်ကိုမထီရောက်ဖဲနဲ့ဖြစ်နေတယ်ပေါ့ အဲ့ဒီစကားလုံးရဲ့အဓိပ္ပာယ်ကိုအတ္တကထာကtraditionနဲ့မင်းနင်းခေါ်တာပေါ့လေအစဉ်အလာဖွင့်ဆိုခဲ့တဲ့အဓိပ္ပာယ်နဲ့မကိုက်ညီဘူးတဲ့ဒုဆိုတာဘာလဲလို့ဆိုရင်အေးယုံမုန်းစရာကောင်းတယ်ကျင့်တတ်စရာမကောင်းဘူးလို့အဓိပ္ပာယ်ရတယ်ခဆိုတာကတော့ကိုယ်ထင်တဲ့အရာတစ်ခုမှမရှိလို့ emptiness ဘာမှမရှိတဲ့အရာကိုကမြဲတယ်ထင်ပေမဲ့မမြဲဘူးချမ်းသာတယ်ထင်ပေမဲ့လို့မချမ်းသာဘူးကိုယ်ပိုင်တယ်လို့ထင်ပေမဲ့လို့တကယ်ကတော့ပိုင်တာမဟုတ်ဘူးအဲ့တော့ကိုယ့်ရဲ့အထင်အမြင်ယူဆချက်တရားတစ်ခုမှမရှိလို့ခရရဲ့အဓိပ္ပာယ်ကကောင်းငင်ကောင်းငင်ဆိုတာ၄ပါးပြင်ကိုပြောတာ၄ပါးပြင်ဆိုတာဘာမှမရှိတဲ့နေရာကိုပြောတာလေဒုဆိုတာပြဿနာတွေအားလုံးရဲ့စုဝေးရာဖြစ်တော့ကြော
ကိုယ်နဲ့ဓမ္မသင်္ခါရတရားတွေပေါ်မှာပြဿနာတွေအားလုံးဟာစုနေတယ်ခုနကပြောတဲ့ပြဿနာတွေဝေရတဲ့နားရတဲ့တရားတွေဆိုတဲ့ဒီပြဿနာအဲ့ဒါတွေအားလုံးကိုစုပြီးတော့နေသည့်အတွက်ကြောင့်ကျင့်သက်ဆရာမကောင်းဘူးနှစ်သက်ဆရာမကောင်းဘူးယုံမုန်းဆရာကောင်းတယ်ဆိုတဲ့အဓိပ္ပာယ်နဲ့ထုလို့အမှုတ် ဒုစရဲစကလုံးကကုသိတဆဆုတ်ဆရာကောင်းတယ်ယွန်ဆရာကောင်းတယ်ဆိုတဲ့အဓိပ္ပာယ်ပြောတာခဆိုတာကောင်းငင်ဘာမှမရှိဘူးလဟာပြင်ဘာတွေမရှိတာတော့ဆိုကိုယ့်ရဲ့အထင်မြင်ယူဆထားတဲ့အရာတွေတစ်ခုမှမရှိဘူးလို့ဒီလိုပြောတာเนาะအဲ့တော့ဒီအဓိပ္ပာယ်ကိုကြည့်မယ်ဆိုလို့ရှင်ဒုက္ခဆိုတဲ့ပထမအရိယသစ္စာတန်ခိုက်တေနပိစုပါဒနက္ခန္ဓာပိဒုက္ခဆိုတဲ့ မြတ်စွာဘုရားနောက်ဆုံးခြုံငုံပြီးတော့ဟောလိုက်တဲ့အမတန်လေးနဲ့တဲ့ဒုက္ခဆိုတာဒီအဓိပ္ပာယ်ထဲမှာပို့ပြီးတော့ဆင်းလျောတယ်ပေါ့။လူတွေကခန္ဓာ၅ပါးကိုကြည့်ပြီးတော့တစ်ခုခုရှိနေတယ်မြဲတဲ့သဘောတွေရှိတယ်နှစ်သက်စရာတွေရှိတယ်ဒီလိုထင်းနေကြတာ။အဲ့ဒီအထင်မြင်နေနေစာတို့ဒုက္ခတို့သုဘတို့အတ္တဆိုတာတစ်ခုမှမရှိဘူး။လုံးဝဘာမှမရှိတဲ့အရာဒီလို ဘာမှမရှိတဲ့အရာဖြစ်တော့ကြောင့်ဒုက္ခလို့ခန္ဓာ၅ပါးဟာတကယ်တော့လူတွေအားလုံးကထင်နေကြတယ်
Nesa, near a new tenne, near the wall, Timamashibu, Kanangawama. Chana a new tenne, Chana at the wall, Kanamamashibu. Dinde a new tenne, Dinde at the wall, Kanamamashibu. Ada, good luja, pshite, look, Luriga tenne, Eri Kanagoma. Ada, so red the wall, and Mashibu, Luso, Mama Mashibu, so red, David Hupiora, no? အဲ့လိုပြောတော့ဒါစဖာရင်လို့ပြန်တဲ့အဓိပ္ပာယ်ကဝေးစဖာရင်ဆိုတာကလူတွေဟာနာဂိုက်တာတို့၊သွားဂိုက်တာတို့၊ဒုက္ခရောက်နေတာတို့ဒါမျိုးကိုသာရွေးတာဟုတ်ပါဘုရား။အဲ့တော့ကြောင့်မလို့တီဟိုနိုင်ငံကထောက်တာဝါပေါ်လာရာဟုလားဆိုတာပမာပြေရောက်လာဘူးတဲ့အဲ့ဒီဆရာတော်ကြီး သူရေးတဲ့စာအုပ်ထဲမှာဟောတဘုဒ္ဓထော့ဆိုတဲ့စာအုပ်ရှိတယ်အမတ္တမနာမည်ကြီးတယ်ပေါ့ဟောတဘုဒ္ဓထော့ကိုမြန်မာပြည်မှာလည်းပဲဇေယမောင်ဥက္ကိုလေးကမြတ်ဗုဒ္ဓဒေသနာဆိုပြီးတော့ပမာလို့ပြန်ထားတယ်အဲ့ဒီဟောတဘုဒ္ဓထော့မှာဒုက္ခသစ္စာကိုဒုက္ခကိုစဖာရင်လို့မပြန်ဘူးဒုက္ခလို့ပဲပြန်ဘာဖြစ်လို့တော့ဆိုတော့ စဖာရင်လို့ပြန်လို့ရှင်အလွန်ပေါင်းကျင်းသွားတယ်အလွန်ပေါင်းကျင်းသွားတယ်တကယ်ဆင်းရဲနေမှာစဖာရင်လို့ခေါ်တာမဟုတ်ဘူးဒုက္ခသစ္စာဆိုတဲ့အထက်မှာဇန်ချမ်းသာတွေပါတယ်ဆိုတာတတိထားဖို့လိုအပ်တယ်ဘာဖြစ်လို့တော့ဆိုဥပါရณะခန္ဓာ၅ပါးတယ်ဥပါရณะခန္ဓာ၅ပါးဆိုတာလောကီခန္ဓာတွေလောကီခန္ဓာဆိုတဲ့အထက်မှာဇန်တရားတွေလည်းပါနေတယ်ဒီထဲမှာเนาะ အဲ့တော့ဇန်တရားတွေကိုဆင်းရဲတယ်လို့သွားပြောမယ်ဆိုလို့ရှင်ဖြစ်နိုင်ပါ့မလားဖြစ်နိုင်ပါဘူးအေးဒါကြောင့်မို့လို့ဇန်ချမ်းနဲ့ဇန်ချမ်းသာတွေပါပါဝင်တဲ့အလုံးကိုခြုံငုံမိဖို့ရတဲ့ဒုက္ခဆိုတဲ့စကားလုံးဟာပြန်နေကြရိုးရဖြစ်တဲ့ဆင်းရဲတယ်ဆိုတဲ့အဓိပ္ပာယ်မပြောင်းမနဲ့ဒုက္ခလို့ပဲထားတယ် emptiness lo dilo son lo de adeibe ko vidodhi mae ma phwin pya thar de ho ai adeibe ga alon si le yor de lo pyo a ma ba phi lo rong so lo shin san chan da ri ha ti ba ma ma shi di atwet jaw pi lo san chan da lo so bi mae lo sin ye dukkha ri ye su pyon ti shi a phit lo chin nat sia ma kaung mu tin nat sia ma kaung mu အဲ့ဒါကြောင့်မို့လို့ဒုက္ခဆိုတဲ့နာမည်ကိုပေးထားတယ်စကလုံးလေးနှလုံးဟာတစ်လုံးစီအဓိပ္ပာယ်ရှိတယ်လို့ဒီလိုမှတ်ရအောင်เนาะပါပါဘုရားဒုစရာကုသိတာခဆိုတာဒုစဘာမှမရှိဘူးကုသိတာနဲ့ဒုစကုသိတာဆိုတာယွန်စရာကောင်းတယ်ဒုစဆိုတာဘာမှမရှိဘူးချင်းဒီလိုပြောလို့တာအဲအဲ့ဒီအဓိပ္ပာယ်ကိုသင်္ခါရတရားတွေပေါ်မှာ ဒီလိုရှုမြင်နိုင်အောင်မြစ္စည်းမပတိပ္ပဒလမ်းကရှောက်တယ်ဆိုတာသင်္ခါရတရားတွေပေါ်မှာဒီလိုရှုရမယ်လို့ရသော်ဗျာကဒီဒုက္ခသစ္စာကိုရှင်းပြနေတဲ့အချိန်မှာရှင်ကုန်ညညာမထေကြီးဟာရှင်ကုန်ညညာဟာအဲ့ဒီတုန်းကတော့ရဟန္တာရမ်းမဖြစ်သေးဘူးပေါ့နော်ပါပါဗျာပိဇဝဂီတွေရဲ့၅ပါးစလုံးဟာဒုက္ခအကြောင်းကိုသူတို့အလေးနဲ့ထားပြီးတော့စဉ်းစားနေကြတဲ့အချိန် စဉ်းစားတယ်ဆိုကြတဲ့ကအပလိုင်းလုပ်နေတာလို့ပြောတာဒုက္ခကိုဒုက္ခလို့ရှုမြင်နေတာသူတို့တဏ္ဍာမှာဝိပဿနာဉာဏ်ဖြစ်နေပြီလို့ဒီလိုပြောရတယ်တပည့်စัจ ရှင်ကုန်ညညာတို့ကြတော့ဓမ္မစัจ္ချတရားနားလိုက်တာနဲ့သောတာပန်ဖြစ်သွားတယ်ဝိသခါတို့ကြတော့ခုနှစ်အရွယ်လေးသောတာပန်ဖြစ်သွားတယ်မကျင့်လိုက်ရဘူးလို့ထင်ကောင်းထင်လေးဟောနေတဲ့အချိန်မှာဓမ္မပရအထက်ကထာမှာ
ยีทาเรสกาลูเวตัดดิสูสัยบีโรลิลิซาซาเดียนานิเชนดีเบนเลยเอริเดียกะตอดะบัดดิเมซาโดกองโยมยากูปีไหนซวนสิบาเรลุดิลุเปียวนะอายุสัยบีโรนาราอิงลิลุเปียวมาซออายุสัยนาราฮาไมโครเนสปอตัดดิสัยบีนาเรเฉยมาตัว มามาดาดานาเรสุระอะไพลน์ลงไปรอนาอะไพลน์ลงเดสุระอีเตียะดีลุสุระงั้นขณะกูมาเลยดีได้มั้ยเฮาไล่ทาเตียะนายินเนี่ยอะไพลน์ลงตัวลงยะดาเว้ยอะไพลน์ลงนี่ดาเว้ยนี่เตียะกูอายุสัยปีนาไล่ลงရှင်อ๋อทุกข์เจ้ากูရှင်းပြနေได้เฉยมาทุกข์ရဲ့ตဘောนี่กูตีနေเลยป้อเอริโลตีเลยสุระเนี่ยมา ปฐมะก็တော့ตวนะปฏิเวทาလို့ခေါ်တယ်จานาတဲ့အခါမှာจานาခြင်းဖြင့်ထိုးရင်းသိတဲ့အသိဉာဏ်ရတယ်ปฐมะဒုက္ခအကြောင်းမြတ်စွာဘုရားရှင်းပြနေတော့ตวนะปฏิเวทาအဲ့ဒီตวนะปฏิเวทาကိုအခြေခံပြီးတော့လေ့ကျင့်လိုက်တဲ့အခါဒီဟာထပ်တလဲလဲဖြစ်အောင် จานาภิญลิวะสิ้นซ่าดาเวนี่จ้าไล่เดสกาอปอมมาทับภิสิ้นซ่านี่เอริทับภิสิ้นซ่านี่เลยสรว่าตัมมะติงกัปปะผิดนี่ดาเวบ่เอริโลทับภิรสิ้นซ่านี่อองก็สึกกะนี่อาศัยไปนี่ดาตัมมะวายามะบ่ดีตะบาวะเตียะนี่บ่มาสึกไส้ทารากะตัมมะตะติบ่สึกดิตะชาล้วนไม่ตั้วเวเนี่ยดีตะบาวะเตียะบ่มาสุสีทารากะตัมมะตมะรีบ่ เอริลุตัมมะติงกัปปะตัมมะวายามะตัมมะตมะตะริตัมมะตมะริဆိုတဲ့ဒီမဲ့ခင်นี่စွမ်းအားနဲ့ကြီးလိုက်တဲ့အခါကျတော့စုစီပြီးအကျဉ်းချင်းဖြစ်အောင်ပထမကြားလိုက်တာတစ်ချိန်ပဲကြားလိုက်တဲ့အချိန်ပေါ်မှာထပ်တလဲလဲစဉ်းစားတာကျတော့ဘာဝနာလို့ဖြစ်လာတယ်ပေါ့အကျဉ်းချင်းဒီစိတ်တွေဖြစ်လာတယ်ဒီအသည့်တွေဖြစ်လာတယ်အဲ့ဒီလိုဖြစ်လာလို့ထိုးတွင်းပြီးတော့ ဩဒုက္ခဆိုတာမှန်တာပဲလို့သဘောကျသွားပြီဆိုတဲ့အခါကျတော့ဘာဝနာပฏิဝေဒါလို့ခေါ်တယ်ပေါ့အေးညာထက်တဲ့ပုံကိုယ်တွေကျတော့တဝနာပฏิဝေဒါပြီးလို့ရှင်ဘာဝနာပฏิဝေဒါဆိုတာလာတော့ဒုက္ခသစ္စာကိုထိုးတွင်းပြီးတော့သိတယ်လို့ဒီလိုပြောတာเนาะသို့တော့ထိုးတွင်းသိခြင်းကိစ္စဟာဘယ်မှာကြောင့်မှပြီးတုံဆိုလို့ရှင်ဒုက္ခသစ္စာကိုမြင်ပြီးတော့ ပဲเสียရှိတဲ့ကိလေသာတွေကိုပယ်ပြီးမှသူ့ရဲ့တောင်းအောင်ပြီးတယ်ပေါ့ကိလေသာတွေကြမ်းနေသေးရင်မပြီးသေးဘူးသူ့တောင်းအောင်ဆိုပါစို့သောတာပန်ဖြစ်သွားလို့ရှိရင်ကိလေသာတွေအကုန်မပယ်သေးဘူးမပယ်သေးသည့်အတွက်ကြောင့်သောတာပန်တွေဖြစ်ဖို့သောတာပန်ဖြစ်ုံဖြစ်တဲ့ဖြစ်စေတတ်တဲ့ဝိပဿနာဉာဏ်ကဆုံးမသတ်နိုင်သေးဘူးဒါကြောင့်မို့လို့တဂရဂံဖြစ်ဖို့ဝိပဿနာကျင့်စဉ်ထက်ခြင်းရ ဒါကတော့တဂရဂံမိမဲ့တဂရဂံမိဖို့ရသွားလို့လေဝိပဿနာကျင့်စဉ်ကအဆုံးသတ်ပလားဆိုမသတ်သေးဘူးအနာဂါမိမဲ့ဖို့ရဖို့ရအတွက်ကျင့်စဉ်တစ်ခုထပ်ကျင့်ရပြန်တယ်အဲ့ဒါလဲကိလေသာတွေဂုံးတွေမကုံသေးသည့်အတွက်ကြောင့်ဝိပဿနာကျင့်စဉ်ကိုထပ်ပြီးတို့မြင့်ကျင့်လိုက်မှအရတ္တမဲ့အရတ္တဖို့ကိလေသာတွေဂုံသွားပြီဆိုမှဘာဝနာပฏิဝေဒလမ်းဆုံးပြီးတော့သစ္စာလေးပါးကိုအားလုံးသိပြီးဖြစ်တာ
Mesima Vidivara Lanyanga Shao Lane Sura Doka would the unload have Doka would the unload. Parine Dido, Damadeti, Damadengaba, Damawayama, Damadadi, Damadamadi Sure. Timagi Gabane Dida. Eti Lamagan Sura got children beat up, Pinsen beat up, Saint Navy. Piomas in Dichay Madua. တန်ရွယ်ငင်တစင်ပါဆိုတာလို့ဒီအချိန်မှာမူသားစကားပြောနေတာမဟုတ်သည့်အတွက်ကြောင့်တမဝါစာပြီးနေပြီပေါ့ကာယကံမှုကိုကျွလွန်နေတာမဟုတ်သည့်အတွက်ကြောင့်တမကမန္တကိစ္စလည်းပဲပြီးနေတာပေါ့ပါပါဗျာကာယကံမှုကိုကျွလွန်နေတဲ့အတွက်ကြောင့်တမအာဇီဝဆိုတာလည်းပြီးနေတာပေါ့ပါပါဗျာအဲ့တော့မဲခင်ရှိပါပဲလို့ပြောမှာပဲအလုံးလုံးနေကြတယ် Eh,
ไอ้นี่ดุขะကိုမှန်မှန်တန်ကန်တန်သိလာလို့ရှင်ဒီဒုက္ခဟာဘာကြောင့်ဖြစ်နေရတယ်လဲဆိုတဲ့အကြောင်းတရားကိုလည်းသိဖို့လိုသေးတယ်အဲ့လို့ဆိုမပြည့်စုံအကျိုးတရားကိုသာသိပြီးတော့အကြောင်းတရားကိုမသိသေးဘူးဆိုရင်မပြည့်စုံသေးဘူးဒါကြောင့်မို့မြတ်စွာဘုရားကအဲ့ဒီဒုက္ခရဲ့အကြောင်းစစ်အကြောင်းမှန်ဒီနေရာမှာအဓိကပဓာနအကြောင်းတရားတစ်ခုတည်းပဲထုတ်ပြော သောဒုက္ခသမုဒိယဆိုတာဒီတဏ္ဍတစ်ခုတည်းမဟုတ်ဘူးအဝိဇ္ဇာလည်းပါမှာပဲเนาะခိလေသာတွေအလုံးပါတာပဲဒါကြောင့်မို့တိဋ္ဌာရဲ့တဏ္ဍတော့မှာမြတ်စွာဘုရားသစ္စာလေးပါးကိုရှင်းပြတဲ့အခါမှာဒုက္ခသမုဒိယဆိုတဲ့အရိယသစ္စာဟာဘာလဲလို့မေးခွန်းထုတ်ပြီးတော့ပဋိစ္စသမုပ္ပါဒ်ဒီတစ်ခုလုံးထည့်သွင်းပြီးတော့ဟောထားတာအဲ့ဒီမှာဒါပေမဲ့စัจ จ ဒါပေမဲ့စัจจမှာတံခောပဏိဒံဒုက္ခသမုဒယံအရိယသစ္စာယာယံတဏပောနုဘူဝိကံနန္ဒိရာဂသဟာကတာဣဒံခောပဏဘိခွေဒုက္ခသမုဒယံအရိယသစ္စာယာယံတဏပောနုဘူဝိကံနန္ဒိရာဂသဟာကတာတတရတတရဘိနန္ဒိနီတေယထိတံကာမတဏဘဝတဏဝိဘဝတဏလို့ဒီလိုဒုက္ခသမုဒယကိုမြတ်စွာဘုရားက ဒီဒုက္ခဟာအကြောင်းမဲ့ဖြစ်နေတာမဟုတ်ဘူးခုနကပြောခဲ့တဲ့တန်ခိတ်တေနပိစုပါဒနက္ခဏာပိဒုက္ခဆိုတဲ့ပြောခဲ့တဲ့ဒုက္ခဟာအကြောင်းမဲ့ဖြစ်နေတာမဟုတ်ဘူးဟောဒီတဏှာဥဆောင်တဲ့ကံနေကိလေသာတွေကြောင့်ဖြစ်နေတာလို့ဒီလိုရှင်းပြလို့တာနော်အဲ့တော့တမ္မာဒိဋ္ဌိကဒုက္ခကိုမြင်ပြီးတဲ့အခါမှာဒုက္ခသမုဒယကိုပါတိုးချဲ့ပြီးတော့မြင်လာတယ်လို့မပြောလို့မရဘူးလား အကျိုးလည်းမြင်တယ်အကြောင်းလည်းမြင်တယ်အကျိုးလည်းမြင်တယ်အကြောင်းလည်းမြင်တယ်ဆိုလို့ရှိရင်ဒါသူ့ရဲ့သိမြင်မှုဟာအမှန်တမ်းပြည့်ပြည့်စုံတဲ့သိမြင်မှုလို့ပြောရမှာပေါ့မှန်ပါဗျာပြည့်ပြည့်စုံတဲ့သိမြင်မှုပဲဒုက္ခမြင်ပြီးတော့ဒုက္ခသမုဒယကိုမမြင်ဘူးဆိုလို့ရှိရင်အကျိုးသာမြင်ပြီးတော့အကြောင်းကိုမသိဘူးဆိုတဲ့အတိတ်ပဲရတယ်ပေါ့မှန်ပါဗျာဟောအကျိုးလည်းသိတယ်အကြောင်းလည်း
ตินคาระโอ้ติเดตินคาระเยอาจารย์ผิดเดอวิสาโอ้แลติเดเวญญาณโอ้แลติเดเวญญาณเยอาจารย์ผิดเดตินคาระโอ้แลติเดสอปิปิสงตัวพี่พอเอ้อเจ้าหมดโลดุติยะอณีเนี่ยทุกขะตมุริยะอริยะติสสาสุบิรดาโอ้ตะยุบทุบพี่รอศีลปะแกก้องมีดีตนาศีณีลุ ဒုက္ခဟာဖြစ်နေရတယ်တဏှာတိဟုသောအကြောင်းကြောင့်ဒုက္ခဟာဖြစ်နေရတယ်လို့အကြောင်းနဲ့အကျိုးဒီနှစ်ခုရှုမြင်ခိုင်းတဲ့အခါမှာဒါဖြင့်အဲ့ဒီဒုက္ခတွေအဆုံးတတ်တဲ့နေရာကိုရှိရလားလို့မေးစရာရှိလာတယ်ပေါ့အကယ်၍ဒုက္ခတွေအဆုံးတတ်တဲ့နေရာမရှိဘဲနဲ့ကြိုးစားနေရင်တော့အလားအသာဖြစ်မှာပဲ မရှိဘဲနဲ့အလုံးလုံးနေပင်မယုံပဲဖြစ်မှာပေါ့ဒါမှမဟုတ်ဒုက္ခတွေရဲ့အဆုံးသတ်ချုပ်ငြိမ်းတဲ့နေရာကိုရှိနိုင်ရလားလို့ဆိုတော့မြတ်စွာဘုရားဒါကိုတတ္တိယအနေနဲ့ထပ်ပြီးတော့ဟောတယ်ဒါလည်းပဲတမာဒိဋ္ဌိရဲ့အမြင်တစ်ခုပဲပေါ့နော်မှန်ပါပါဘုရားမဲ့ကိုစိုက်ပြီးလို့ဆိုလိုက်တာနဲ့တပြိုင်နက်ဒုက္ခနိရောဓကိုသိပြီ วิปัตตนาจิตနေတဲ့အချိန်ကသဝနာပတိဝေဒဘာဝနာပတိဝေဒအနေနဲ့ဒုက္ခနဲ့ဒုက္ခသမုဒိယကိုရှင်းရှင်းကြီးသိနေတယ်။မဆိတ်ပေါ်လိုက်တာနဲ့တပြိုင်နက်ဒုက္ခနိရောဓဆိုတာကိုသိလာတယ်။วิปัตตนาရင့်ကျက်ပြီးတော့ဒုက္ခနိရောဓဆိုတာကိုသိလာတယ်။ဒါဖြင့်ဒုက္ခနိရောဓဆိုတာရှိတယ်ဆိုရင်ဘယ်လိုရှိတာလဲဆိုတဲ့နေရာမှာ အကျောင်းတရားတွေကိုဖယ်ရှားပြစ်လိုက်လို့ရှင်ဒီအကျိုးတရားဟာငြိမ့်သွားရမှာပဲအကျောင်းတတ်လို့ရှင်အကျိုးပြတ်တယ်အကျိုးတွေရက်သွားတယ်ပေါ့အကျောင်းတရားတွေခင်းပြတ်သွားလို့ရှင်အကျိုးတရားဟာရက်ဆိုင်သွားတယ်ဟုတ်တာပေါ့ဆိုပါစို့စီတီးနေတဲ့လူတယောက်ကြောင့်မို့လို့စီတန်းဟာဆက်မပြတ်ကြားနေရတယ်ဆိုပါစို့ဒါဖြင့် တီးတဲ့လူကိုဖယ်ရှားလိုက်မယ်တီးနေတဲ့ဒုတ်တွေကိုဖယ်ရှားလိုက်မယ်ဆိုရင်စီတန်ဟာကြားနိုင်ပါအောင်မလားမကြားနိုင်တော့ဘူးတဲ့
Sigo Peshara Mahobene, a Jondiago Peshalite. No? Erago, Yasaviaga, a Jew Peshara Mahobu, a Jango Pesha, a Jango Pesha, a Juba Pesha Vidapse. Diniama Tegrasia Gidia, Simbia Lucide. Yasaviaga can go on ya hard, do ye a beautiful move. Parnet a ladder and two rows. Chinde menu ye a beautiful moon at ladder and two day. Bello chinde menu ye a la a beautiful moon at ladder and two day less way. Chinde o cane bowlo sing, cago to a low amateur, but do bout her lay, bout a sivage. Bout a loo, peshama, digaya do see me on my mo. Care like gum and solution, care will like kindness, and now got powder lure tap on nebula. Eh, powder lure, shen like lotion, now that girl and I'm aumla. Tajam, yes, I'll be at the game, Kurum Yadu. A chongo, shen, nisen, ekotown. In yante tiare jarra, mohobu, drua, a chogo like that. Tajamulo, dru jarra, me queen. ตู่เด้อลึกก็ลงจ๋าเด้เนี่ยเมยกวยนี่อะปุหมู่เนี่ยตู่เด้คุยตะกองเนี่ยอะปุหมู่เนี่ยตู่เด้บ่คุยสรว่าแกเนี่ยป่องไล่เลยสิป่องเด้ลูกก็ไม่จริงอูแกไล่ไก่ตาตัวดีนาแกบ่กเนจ๋าไล่ไอ้แกเวไล่ไก่ไล่เปตัวก็ป่องเด้สรว่าตูไม่จริงอูไอ้แกไก่นี่โนเราก็แกเดลงจ๋าล่ะไอ้แกเวไล่ไก่เปียนนะเออ อจุติยะบ่มาไล่ไปอลุลงนี่เลยสิไม่ซ้อมไหนเนาะบ่แกก็ตะลงมีตะลงลานี่มาเว้ยบ่เอ้ถ้าจังบ่ลูกจี้เมษวะพะยาก็ทุกข์นิโรธะสร้าคุณน่ะเปล่าแก่ได้อุปาทานะขันธ์นี่ญิ้งตัวราหาทุกข์นิโรธะโหลดีโหลบ่ฮ้อเว้ยเนี่ยอิฏฐังขอปนะไบขุยทุกข์นิโรธะอริยะทิสสัง โยตัตตายีวะตนายะอติตวิรากะนิโรธโสโกปฏิเนตะโกมุฏฐิอนาลโยโรเอริทุกข์โหทุ่งลงนี่แหละตนาโหลงว่าเผ่ชะปิดไล่ด้วยสิทุกข์ใหญ่ต่อมาเว้ยบลาวเทียนชาเดนิสนิกโกไปดาแล้วสิฮอดาปิสาวะกิริโกเมสิมาปฏิปดาลางอันนี้ชอบทุกข์โหเมียนออกจิ ทุกข์โหบดุทุ่งนี่ล่ะสรแล้วเมียนออกจิเอทุกข์ทุ่งนี่แหละอาจารย์เตียะโหเผ่ปิดไล่เลยสิทุกข์นี่โรธะเมนุด้วยเลยแม่ฮะนิพพานโหเมียนโมยาด้วยอาจารย์เตียะโหเผ่ชะปิดตาเนาะอาจารย์เตียะโหเผ่ชะปิดไล่ตาเนี่ยทุกข์นี่โรธะด้วยอ่ะเด้ดาဖြင့်ไอ้หลู่อลุติลุพุยาด้วยก็บาเนี่ยลุออกมาแล้วสุดะคาจ้ะรอ เมื่อสิมาปฏิบัติเราก็เว้นนามะตะမျိုးเนี่ยဒီမှာထပ်ပြီးတော့ဟောလိုက်တယ်ဣဒံခောပနာဘိကခွေဒုက္ခนิโรธခာမိနိပฏิပဒါအရိယသစ္စာအယမေဝအရိယအထင်ကြီးကောမဲ့ကောတေယထိတံတမဒိဋ္ဌိဆိုပြီးတော့ဟောဒီမဂ္ဂင်ရှင်းပါပဲမေစီမာပฏิပဒါတော့ဟောလိုက်ဒီမဂ္ဂင်ရှင်းပါလို့ပြောခဲ့တာအေးဒုက္ခนิโรธကို ยอกอ่องตั้วผู้จ้ะรอเบลั้นอ่ะตั้วมาตรงสุดีลั้นอ่ะเบตั้วลุสุบิเปลี่ยนพี่รอฮอดาเวครับเอ้อวิปัตตนาจิตสินตะคู่เมษวะพะยาရှင်းပြနေတာเออธรรมสัจจามาตะชั่วอะเทนเนี่ยอลุตะวอมะปาอูลุอะเทนก้องอะเทนเลยธรรมสัจจาอลุเปดียาเวป้องครับเอ้อวิปัตตนาจิตนี่นัมเบตติกะบารงทุกข์โหเมียนออกจิ ทุกข์โหเมียนออกจิบิทุกข์เยอาจารย์โกชาเอริอาจารย์โกเป็ดตั้นไล่ลุษิงทุกข์เหงิ้นหนาวตุ่ยเลยมั้ยเนาะครับเอริโลลงไหนอ๋อบากูถูรองอ่ะมะเลยสุเมฆะทิสอ่ะปฏิปทาถูรองเนี่ยเมฆินชิบาอัจฉริยะถูรองเนี่ยถ้าเอมตะมะโหสนิจจะเดจิตสินตะคู่ปี้ปี้สงเนี่ยจิตสินตะคู่เมษวะพะยาฮ้อเปีย เออวิปัตตนาเตียอัธรณีเลยสรแม้กะทิสสาอลุก็ลุ้งนี่ล่ะแม้กะทิสสาก็บากูฉิณีดาตรงบากูฉิยามาตรงสรทุกข์โหชุบทุกข์โหชุบพี่แล้วทุกข์เนี่ยอาจารย์ตมุริยะโหตุ่ยไม่ตุ่ยเว้เนี่ยตัดลุไปยามเลยครับ
อาจารย์เนี่ยโหชาเลยอุปมาแม้สว่าเราดูเดียวโยคะဖြစ်နေတယ်ဘာကြောင့်ဖြစ်တယ်ဆိုတာယောဂဖြစ်ခြင်းအကြောင်းကိုအရင်ရှာမယ်ဟုတ်ပါဘူးယောဂဖြစ်ခြင်းအကြောင်းကိုမရှာဘဲနဲ့ဒီရံကုနေလောရတော့မပြောင်းနိုင်ဘူးပေါ့ဘာကြောင့်ဖြစ်တယ်ဆိုတာအကြောင်းကိုရှာအဲ့ဒါလည်းဒုက္ခတော့တွေးပြီးဒုက္ခကိုသိရပြီးခန္ဓာ၅ပါးဟာဥပါဒနဲ့ခန္ဓာ၅ပါးဒုက္ခ ဒုက္ခရဲ့အကြောင်းကိုတွေ့အောင်ရှာအဲ့ဒီအကြောင်းကိုဖယ်လိုက်တာနဲ့တပြိုင်နက်ဒုက္ခနေရောဓဆိုတာရလာလိမ့်မယ်ဒါတကယ်ဝိပဿနာကျင့်တော့လဲပဲဒီကျင့်စဉ်နဲ့သွားတာဒါကြောင့်မို့လို့ဝိပဿနာကျင့်စဉ်ရင့်တန်လာတာနဲ့တပြိုင်နက်ဝိပဿနာဉာဏ်ရင့်တန်လာတာနဲ့တပြိုင်နက်ဝိပဿနာဉာဏ်ကဘာကိုပေးလိုက်တုံးဆိုရင်အနှင်းလိုက်တုံးဆိုလို့ရှင်မက်စိတ်နဲ့ဖို့စိတ်တွေကိုအနှင်းပေးလိ
ไอ้ตัวนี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 ้ตั
ตะกันดาสิตะเฉิงสิติล่ะตะบายเนี่ยไม่หอบผู้บ่แม้สิทธิ์ป้อล่ะพี่สุไลดาเนี่ยตะบายเนี่ยดิติสสาร 4 บาตะบายเนี่ยตีบีดาဖြစ်တော့ดาဖြင့်ประมาณสกาတော့ရှိတယ်တစ်ချက်တစ်ချက်ခုတ်နှစ်ချက်ပြတ်အခုဒီမှာကျတော့တစ်ချက်ခုတ်ရင်၄ချက်ပြရမယ်တို့မဲစိတ်ပေါ်လိုက်တာနဲ့တပြိုင်နဲ့ကိစ္စ၄မျိုးကိုတစ်ခါလဲဆောင်ဖြစ်နိုင်ရဲ့လားဒါမျိုးဖြစ်နိုင်ရဲ့လားတို့ ไม่ใช่ป้อล่ะได้คําว่าเมสสิทธิ์ดุขทิศาโกปัญชาล้วยตีได้ตีไล่ไปตัวภาวนาปฏิเวทะไม่ใช่ป้อล่ะได้ในตะไยเนี่ยดุขทิศาโกปัญไปในเนี่ยตีไล่ได้ตมุริยะทิศาโกเผยช้าไล่ นิโรธทิศาโกญ่อมปุไล่เดเมฆทิศาปวาบีดาဖြစ်သွားတယ်ဟုတ်เมสสิทธิ์ปอนไล่ฐานเนี่ยตะไยเนี่ยดิอัจฉะ 4 ตะไยเนี่ยဖြစ်တဲ့กิสสาတွေကိုပြောတာเนาะအလင်းကိုလဲဆောင်းလိုက်တယ်အမှောင်ကိုလဲဖြောင်းလိုက်တယ်မိစာကိုလဲပဲတူတောင်းစေတယ်စီကိုလဲခန်းစေတယ်ဒီအချက်၄ချက်ဟာတပြိုင်နဲ့ဖြစ်တယ်လို့ပဲမက်ဆေ့ပေါ်လိုက်တာနဲ့တပြိုင်နဲ့သစ္စာ၄ချက်ကိုတပြိုင်နဲ့သိတယ်လို့ကျွန်တော်ပြောတာဒါဝိပဿနာကျင့်စဉ်ကိုတကယ်ကိုမျက်စောင်ပြားကအကျဉ်းချုပ်အမတန်ညာထက်တဲ့ပုံကိုယ်တွေကိုအကျဉ်းလေး
ဒီလိုဆိုတော့ဘုရားရှင်ကြီးရဲ့ချက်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 ပြီးတော့ဝိပဿနာကျင့်စဉ်တွေကိုဟောလာရတယ်ပေါ့စဉ်းစားကြည့်လေတရားဓမ္မကိုရှင်ကုန်ဉာဏ်ပရမဇုံသူများတဲ့အရင်တော်တဲ့ဗံဖြစ်ရတယ်ဆိုတော့ဉာဏ်ထက်ဆုံးပုဂ္ဂိုလ်လို့ပြောမှာပေါ့သို့တော်လည်းပဲရှင်သာရိပုတ္တရာရဲ့ဉာဏ်ကိုမိမလားလို့ဆိုတော့ရှင်သာရိပုတ္တရာကသူကတာဝကပါရမီဉာဏ်နေရာမှာတော့ရှင်သာရိပုတ္တရာကတာတာပေါ့
ဒီလိုဆိုရင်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 
ดิโลเปียวอ่ะไม่เข้ากันก้าวมีทิศาลีบาโก้คุณลูกเชี่ยนเปียอะไรด่าดิโลเชี่ยนเปียเรื่องสมมาเว่เชิงก็เนี่ยตัวเดียวมันผิดเดี๋ยวลูกยูสายอ่ะไม่แต่ว่าจะเดียวกับมาส่งเนื้อบุทิศาลีบาโก้ไม่ชอบเปียเชี่ยนเปียนี่ด่าฮะดาวิบัตินาลงงานเซนิตคือเชี่ยนเปียนี่ด่าไม่ปีแรกมาหน้ากับบาสเซี่ยนเปียเราสุดยศชอบเปียก็ ดีลุตีเรอดีเรฮะตุมยาสิกาดเส้นจ้าลุงาเบียวรามอภูงาโกรันตีเรสุราเสพีโรโกโกไรเลตุยทุกพอเปียวนี่ละแต่ยังมุลุตังข้อปณิดันทุกขังริยัติสังอ๋ออีดันทุกขังริยัติสังดีเมย์เบิกเอาไว้ปุ๊บเอานันโนดูเดนดูทำเมย์ดูสักคงอุดาบารีญาณาอุดาบารีปัญญาอุดาบารีเวสาอุดาบารีอโลโกอุดาบารี ดาดูข้าลูกคนนั้นก็บอกเลยเนาะซาดีบีดูข้าซาดีบีดูข้าสระบีดูข้าสุดเลยเอรีดูข้าเลยสุดเลยฮารีเนี่ยพัฒนาบินข้าไปดูสิ่งมาเต็นท่ารำมาอบูเลยเนาะปุ๊บเอานันโนดูเดดูทำเมดูไปดูสิ่งมามาจ้าเก็บบุบุมาจ้าเก็บบุษาไปดูสิ่งมาเต็นท่ารำมาอบูโกบัญญัติเนี่ยทุเรียนบีรตีเลยอดีญานีปอลากันเลยกูทวีกูเชื่อใจละ แต่นี่อาเป็นเบี้ยวมาสูงเลยสิคุณเอาไปสาบไปดีกว่าเอาเบี้ยวอะไรทั้งสิเป็นสาวกี่รีดูพอมายงจิมุชิองงาพยายามเช็ดเดือดสัวพยายามเบี้ยวอะไรมาบูฮอร์รี่เช็ดดีเช็ดดีอุติลงงาพยายามลุกเจียนาลุกเบี้ยวนะงามาอดีญาดูจียาบีลุสนะดีเช็ดดีเช็ดดีงาดีลุกเบี้ยวละแต่จำมูนั่นแบบดีทุกขเดชานี่แบบเดียบีโรอีดันทุกขริยาเดชันดีไม่เป็นเขวี ถ้าทุกข์อริยเดชาพิจารณาทุกข์ลุงง่ายอดีญาณีอภิปรายเลยไปดูสิ่งมามาจับผู้เกเรดีเดียร์มาทุจริตเดียร์มาบ่มางามาปัญญาเมื่อสิ่งอดีญาณีเลี้ยงนี่ปล่อยเกเรลุดิลุบยอระเนาะถ้าเป็นทุกข์หูทุกข์ลุงที่อยู่เนี่ยปีเดียร์ลุสมาปีเดียว ไอ้ดุขะฮะบาลวาราเลสุราหุเลติดแต่จำหมดดังข้อปณิดันดุขะอริยเดชังปริญญาดีไม่ไปเขวี่ดิลุละปริญญาสุราดุขะเดชาสุราเพชายะไม่ยามอบูดูเรียกดุขะสุโลจิเฮมโลจิมุสวีโรเพียบเช่นดุขะสุราเพลุไม่อาบูบาโรดุขะมันดีองโจซาบูเวลุเร่ดุขะมันดีองโจซาเม ปริญญาสุราไปไม่ในนี้ตีได้ไปไม่ในนี้มันตีเดือบสูรุษิงกูตีตลอดเลยเวียเอาไหมไปไม่ในนี้ตีมาดีกว่าทุกข์ที่สาวตีเรื่องเปลี่ยวอ่ะเนาะเต็นท่าลุตีเรื่องดีกว่าแต่ว่าหน้าปฏิเวรามีอะไรพิเศษเปล่าไอ้ทุกข์ที่สาวจะเปลี่ยวสังสูรุษิงเต็นท่าเรื่องใดเนาะเปลี่ยวได้มาไหมแต่เมื่อไอ้ที่มีอยู่สูรุษามาหอบผู้เลย ที่ดูข้าสุราไปไม่ในนี้ดีอะไม่ที่สามีพี่เด้ที่เชื่อกูเลยเป็นงาหาเส้นเส้นเล่นๆงาเทมางาเนี่ยมางามาอดีญานีเรียบเฉพาะลางเกบูเร่ไปดูสิอามามาจับบุเบนเฉพาะลางเกเร่ดังข้อปณิดันดูข้าเรียดเดชังปริญญาดันดีไม่ไปคุยจีดูข้าสุราบาลเลลุตีระที่สัญญา ไอ้ที่ดูข้าเนี่ยพันเดียบีพาลูกอ่ะไม่ลูกตีระกิสัญญาพยายามก็ไรอันนี้เนี่ยลูกอ่ะไม่กิสัยว่ามาลูกอ่ะเดี๋ยวสูรุษิงลูกอ่ะดันลามไม่เป็นหรือมาบีเดียวบ่พออีโรเดรุยฮะลูกอ่ะเป็นเรื่องสุดดันลามไหมเนาะมาบีเดียวปุโรหิตเนี่ยลูกอ่ะบีเดียลูกเปียวลูกมียาแต่จำมุลูกแค่สุราบาร์เรียนยันตีเรลูจารอจันยันตีเรสวะ โอ้ตีได้ตัวเหรอเลิกกันมาบิวเลิกกันมาบิวจีมีสาวพี่ก็เดี๋ยวข้ากูไปชาติได้เลิกงานเลิกบีบีปริญญาดังไปชาติพี่ตัวบีเดี๋ยวข้าเนี่ยเป็นเดลลารุติสานสุรากุลตีได้ติสานยาพาลูกอเมสุรเลิกอเมกิสากุลตีได้กิสานยาปริญญาดังสุรเลิกบีบีมาเลิกอเดบุสุรานเนี่ยเป็นเดบีเลิกบีบีลุตีละกระดานยา Oh, dokah desa ne pada biro. Dinyan domyo.
ตุสิยามามะจาบุเวเนญัสสะพะยายะเกเรเอริไดเมจันเนติสาริโอแลแท้ภิยออิดันทุกขังอริยะติสสังอิดันทุกขะตมุริยออริยะติสสังดิเมเบกขะเวปุพเพนันโตตุเรตุดาเมตุทุกขะตมุริยะติสสาโซราแลมะจาบุเวเนอะกุอะติญญะนิผิดปอละเรตันขอปณิดันทุกขะตมุริยออริยะติสสังปะหาตัปปันดิเมเบกขะเว ดุขขตมุริยาสรว่าเผยชัดเปียะมั้ยอาจารย์ก็เผยไล่มาอโจยัดมาโกเอริตมุริยาทิสสาสรว่าเผยชัดเปียะมั้ยทิสสาဖြစ်တယ်ဆိုတာကိုလည်းသိတယ်တန်ခေါပဏိဒံဒုက္ခတမှုရိယအရိယသစ္စာပဟိနန္တိမေဘေဝေငါ့မှာเผยชัดပြီးပြီမရှိတော့ဘူးဟောဒီမှာလည်းပဲ၃ချက်ပဲ ဒုက္ခသမုဒယဆိုတာဘာလို့ဆိုတာသိတယ်သစ္စာညာဘာလို့ရမလဲဆိုတာသိတယ်ဘာတ္တပဆိုတာကိုသိတာကိစ္စညာပယ်ပြီးပြီလို့သိတာကတ္တညာအဲ့ဒီညာဒုသုံးမျိုးမြတ်စွာဘုရားတဏ္ဍာမှာဖြစ်ပြီးသားဖြစ်သွားပြီဆိုတော့ဒုက္ခနဲ့ပတ်သက်လို့လည်းပြီးပြီးဆုံးပြီဒုက္ခသမုဒယနဲ့ပတ်သက်လို့လည်းပြီးပြီးဆုံးပြီဒီလိုပြောတာเนาะဟုတ်ပါဘူးခင်ဗျာဟောနောက်တစ်ခါဣဒံခောပနະ ဘိက္ခဝေဒုက္ခနိရောဓအရိယသစ္စာအဲဣဒံဒုက္ခအရိယဒုက္ခနိရောဓအရိယသစ္စာတိမေဘိက္ခဝေပုပ္ပေအနန္တုတေတုဒါမေတုဟောဒုက္ခနိရောဓဆိုတဲ့တရားကိုလည်းရှင်းတော့ကမကြားဘူးပဲနဲ့အသိဉာဏ်နေဖြစ်လာခဲ့တယ်တန်ခေါပဏိဒံဒုက္ခနိရောဓအရိယသစ္စာသစ္စိကတ္တပံတိမေဘိက္ခဝေမျက်မှောက်ပြုရမယ်မျက်မှောက်ပြုရမယ်ဆိုတာ ကိုယ်တိုင်တွေ့ရှိတာပြောတာเนาะမျက်မှောက်ပြုတယ်သူများပြောလို့ကြားပြီးတော့လက်ခံယုံကြည်ရတာမဟုတ်ဘူးကိုယ်တိုင်မျက်မှောက်ပြုတယ်သစ္စိကတ္တပါဆိုကိုယ်တိုင်အသိဉာဏ်နဲ့တွေ့ရှိတာသစ္စိကဒုက္ခနိရောဓဆိုတာပိုင်းခြားသိရမယ်ဟာလည်းမဟုတ်ဘူးပယ်ရမယ်ဟာလည်းမဟုတ်ဘူးကိုယ်တိုင်သိရှိအောင်လုပ်ရမယ်ဟာဖြစ်တယ်ဩနောက်တစ်ခုက တန်ခေါပဏိဒံဒုက္ခနိရောဓံအရိယသစ္စာသစ္စိကတံတိမေဘိက္ခွေလုတ်တင်တာသူလုတ်ပြီးသွားပြီလို့ဒီမှာလည်းပဲဒုက္ခနိရောဓကိုသိတာသစ္စာညာလုတ်ရမယ့်အလုတ်ကိုသိတာကကိစ္စညာလုတ်ပြီးပြီလို့သိတာကကတညာဟောသုံးမျိုးသုံးမျိုးဒီအသိဉာဏ်နေနဲ့ပတ်သက်ပြီးဖြစ်ပေါ်လာတယ်တဲ့ နောက်ဆုံးဖြစ်တဲ့မဂ္ဂသစ္စာနဲ့ပတ်သက်ပြီးတော့လည်းပဲဣဒံဒုက္ခနိရောဓဂามိနိပฏิပဒာအရိယသစ္စာတိမေဘိက္ခဝေပုပ္ပေအနန္တုတေတုဓမ္မေတုစက္ခုံဥဒ္ဒပါတိကြည့်ဒီမှာလည်းပဲဒုက္ခနိရောဓဂามိနိဒုက္ခနိရောဓသို့ရောက်စေတတ်တဲ့အကျင့်ဆိုတာဒါပဲဆိုတာမကြောက်ဘူးပဲနဲ့ငါမှာအသိဉာဏ်နေဖြစ်ပေါ်လာခဲ့တယ် ဒါကဒုက္ခနိရောဓရှိသမျှပိုင်ပိုင်နဲ့နဲ့သိတယ်လို့ပြောတာဒုက္ခနိရောဓဂามိနိပฏิပဒါဒါအကုန်လုံးပဲတခြားကိုလိုက်ရှာစရာမလိုဘူးမရှိဘူးတခြားမှာเนาะဒီအကျင့်ဟာပြီးပြီးဆုံးတဲ့အကျင့်ပဲဒီတဲ့နောက်မရှိတော့ဘူးလို့ပြောတာအဲ့ဒီဒုက္ခနိရောဓဂามိနိပฏิပဒါဘာလို့ရမလဲလို့အလုံးသဘောနဲ့သိတာကြတော့တန်ခေါပဏိဒံဒုက္ခနိရောဓဂามိနိပฏิပဒါအရိယသစ္စာ ဘာဝေတ္တပံတိမေဘိက္ခဝေကုသဏမှာဖြစ်เสียရမယ်ပွားเสียရမယ်ဖြစ်တယ်ဆိုတာအစတင်ဖြစ်ဖို့ရအရေးကြီးတယ်ပွားတယ်ဆိုတာအထပ်ထပ်ဖြစ်တာပြောတယ်ပထမဖြစ်အောင်လုပ်ရမယ်ဖြစ်ပြီးရင်အထပ်ထပ်ဖြစ်အောင်လုပ်ရမယ်လို့ဆိုလို့နောက်ဆုံးကြတော့တန်ခေါပဏိဒံဒုက္ခနိရောဓဂามိနိပฏิပဒာအရိယသစ္စာဘာဝိတံတိမေဘိက္ခဝေဟောပွားပြီးပြီအကုန်လုံးလုပ်ပြီးပြီ ဒီမှာလည်းပဲဒုက္ခနိရောဓဂามိနိပฏิပဒါကိုပြည့်ပြည့်စုံသိတာကသစ္စာညာဘာလို့ရမယ်လို့သိတာကကိစ္စညာလုတ်ပြီးပြီလို့သိတာကကတ္တညာလို့ဆိုသစ္စာ၄ပါးမှာဟောဒီညာ၃မျိုး၃မျိုးစီဆိုလေးခုကိုသုံးနဲ့မြောက်တဲ့အခါကျတော့ဘယ်လောက်ဖြစ်သွားလဲစနစ်ဖြစ်သွားတယ်အဲ့ဒီမှာမြတ်စွာဘုရားဏိဂုံးအနေနဲ့ပြောလိုက်တာနော် ဣမေတုစတုတုရိယသစ္စေတုဧဝံတိပရိဝတ္တံဒွါရတကာရတိပရိဝတ္တအစာသုံးမျိုးသုံးမလဲ
Kaisanya, Tisanya, Kaisanya, Kadanya, Ditomu, Ditomu. Tisada Vadavama Umame Daha Doka, Gome, Tibian, Doka Suram Shibu, Doka Tisan, and Bada Vidira. Doka Tisa Mansura Dave, Eri Doka Tisazura, Banchadiame, Yabjede, Kaisanya. Eri Doka Tisazura, Nga Banchati, Bibi, Lodira, Kadanya, or Tipri Woda. Eri Tipri Woda, Legu Sire Kajaro, Achenya, Abya de Senet Nepal. Eri Lutisa Levane Badevi, Pibi Sone, Yatabu Danya Nadana, Mamangangandire, Nya, Mieni, Meshi, Dedemia Kalabalo, Nga Payapia de Lu, Tuchare, Dinya, Yu, Yabi Lu, Majenya Devu, Tadi Lu, Nga Yare Lu, Piora, Pisawagiri, Nigon Chotali, Pisawagiri, Gorma Pia. จั่วละได้เฉยมาเฮ้ลาวีกรรมฐานแล้วไม่ทุ้ดออูช่องตั้วนี่เด้บามาแล้วเตียรุยามาหมอบผู้โซบิ่อไม่ยุ่งยากอูเลยตรัวเอ้อจังบ่รู้เมษาพยาก็ดิจิ้นเซ็นตะคู่ก็ปฐมะเมนูอนุยอกะฤดูไม่ไล่เนี่ยงาโลเตียรุเตียมะยาจิ้นอนุยอกะ 2 မျိုးမလိုက်နဲ့လောကမှာရှောက်ရမှာမရှိမှာပြိပရာလားဘယ်လိုရှောက်ဆိုတာသစ္စာ၄ပါးနဲ့ရှင်းပြပြီပြီးတဲ့အခါကျတော့ငါဒီနည်းနဲ့ရှောက်ခဲ့လို့ဓာရီတိတာဓာရီတိလို့ငါဖျားလို့ခြင်းညာတာလို့ဒါတပည့်ဆက်ကြရဲ့ပါစဝတ်တစ်ချုံကုန်သုံးတတ်ခြင်းဒီတိုင်းမဲ့မြင်ရမယ်နံပါတ်၄ကမလိုက်ရမယ်အနုယောကနှစ်မျိုးနံပါတ်၃ကချမှတ်ပေးထားတဲ့မရှိမှာပြိပရာလမ်းကြောင်းနံပါတ်၄ကဘယ်လိုရှောက်တယ
ဆိုတာကိုကျင့်ကြတာအဲ့လိုကျင့်ကြပြီးတဲ့အခါမှာနောက်ဆုံးမှာမြတ်စွာဘုရားဟောတယ်လေအယမန္တိမာဇာတိနတ္ထိဓာနိပုဏ္ဏဘောခိနာဇာတိဟုတိတံဇမစရိယနာပရံဣဒ္ဒထနော်အယမန္တိမာဇာတိနတ္ထိဓာနိပုဏ္ဏဘောဒီဘဝဟာငါအတွက်နောက်ဆုံးပဲနော်အန္တိမာဇာတိနောက်ဆုံးဘဝပဲ นัตถิฐานิปุณณะบัวงะอะตเวนอกบวชได้สรว่าไม่ศีรอวุสุราโกติฏฐิลินลินยัสสะพะยากะရှင်ลินปิรอฮ้อจะไล่เดอะลุရှင်ลินฮ้อจะไล่เดดิธรรมสัจจะเตยอรหะกาถาบานะภွဲ့ทารามะปาติด้วยจังเวยากรณะโลขอเวยากรณะสุราสะกะภีเนเตฮ้อราရှင်ลินนาอิมัตตมัยสะปะนะเวยากรณะตมัยปัญญะมานิ อาตมาတော်กุฏิญญัตตะวิริสังวิฑัมมะลาธรรมสักขุอุฑัปปาติยังเก็งสิตมุริยะธรรมังตัปปันตันนิโรธธรรมะเอ้อဒီနေရာမှာဓမ္မစัจจံတရားဟောပြီးတဲ့အဆုံးမှာရှင်กุฏิญญะဒီဓမ္မစักขุရသွားတယ်လို့ပြောတာမဟုတ်ဘူးဣမတ်တမိန်စပ္ပနဝေယကရဏတမိန်ဘိညာမာနေဆိုဓမ္မစัจจံတရား အခုဝေယကရဏဆိုတဲ့ဒီသစ္စာဒေသနာကိုရှင်းပြနေတုန်းရှင်ကွန်းတင်ညာဟာဓမ္မစကုရလာတယ်လို့ဆိုတော့ဒီပြင်ဓမ္မပဒရီမှာကြည့်ရင်ဒေသနာဝတ္တာနေဒေသနာတော်ဤအဆုံး၌လို့ဒီလိုပြောတာเนาะအခုဒီနေရာမှာဒေသနာဝတ္တာနေလို့ဆုံးတာပြောတာမဟုတ်သည့်အတွက်ကြောင့်ရှင်ကွန်းတင်ညာဓမ္မစကြာတရားနာရင်ဒီတုတ်တံမပြီးဆုံးခင်ပဲသူကတောတပံဖြစ်သွားတယ်လို့ပြောလို့ရတယ်ပေါ့ ဘာဖြစ်လို့တော့ဆိုဗိညာမာနေဒီတရားဟောနေတုန်းတဲ့အိမတ်သမိန်စပ္ပနဝေယကရဏသမိန်ပညာမာနေဟောဒီဓမ္မစကြာတရားကိုဟောနေတုန်းရှင်ကွန်းညရဲ့တဏ္ဍာမှာဓမ္မစကုဟာဖြစ်လာတယ်တရားအမြင်မျက်စိပေါ်လာတယ်အဲ့တော့ဓမ္မစကုဆိုတာတခါတခါကျတော့သောတပတ္တိမေသောတပတ္တိဖို့ရည်ညွှန်းတယ်တခါတခါကျတော့သကာရကမိမေ อนาคามิแม้ก็ยืนยันเลยตะคาติคาจ้ะรอรัตตมัตถิอ๋องยืนยันเลยป้อธรรมสักขุสร้าเตย่าญัสสิเป้นป้อเตย่าเนี่ยปัตตะละเตญัสสิอ๋อไอ้ฝอธรรมะโหลเปลี่ยนๆเปียป้อเตย่าบ่มาเตย่าด้วยญัสสิเป้นเตย่าก็มีเนี่ยญัสสิไอ้ฝอธรรมะเตย่าก็มีเนี่ยญัสสิไอ้ฝอธรรมะเตย่าก็มีเนี่ยญัสสิเอริเตย่าก็มีเนี่ยญัสสิสร้า တခြားမဟုတ်ဘူးသောတပတ္တိမေတက္ကရာဂามိမေအနာဂามိမေမဲ့လေးပါးကိုပဲရည်ညွှန်းပြောတယ်ဒီနေရာမှာကြတော့
ရှင်ကုဏ္ဏညတနာမှာဖြစ်တာကြတော့ဓမ္မစကုကတောတပတိမေဖြစ်ကောင်းပဲတောတပတိမေညာကိုဆိုလိုတယ်အဲ့ဒီလိုဖြစ်ပုံအချင်းညာကြတော့ဘာလဲပြအောင်ဆိုရံကိန်စိတမှုရိယဓမ္မံတပန္တံနိရောဓဓမ္မနဲ့တဲ့ဆိုတဲ့နေရာမှာဘယ်ပုံဖြစ်တယ်လဲဖြစ်ပုံဖြစ်နေကသူမှာရှင်းရှင်းလင်းလင်းကြီးသဘောပေါက်သွားတာဘာလဲဆိုရင် ဖြစ်ချင်းသဘောရှိတဲ့တရားမှန်သမျှဟာချုပ်ချင်းသဘောရှိတာပဲဖြစ်ချင်းသဘောမရှိဘူးဆိုရင်ချုပ်ချင်းသဘောမရှိဘူးဆိုတဲ့အဓိပ္ပာယ်ပြန်လာရတယ်ပေါ့အဲ့တော့နိဗ္ဗာန်ကိုသိတယ်ဆိုတဲ့နေရာမှာနိဗ္ဗာန်ဟာဖြစ်ချင်းသဘောရှိတာမဟုတ်ဘူးသို့တော်လည်းဖြစ်ချင်းသဘောရှိတဲ့တရားတွေဟာချုပ်ချင်းသဘောရှိတယ်ဆိုတဲ့ဝိပဿနာဉာဏ်နဲ့ ဒီကိစ္စအားဖြင့်သင်္ခတတရားတွေရဲ့သဘာဝတရားသင်္ခတတရားတွေဟာဖြစ်တတ်တဲ့သဘောရှိတယ်ဖြစ်တတ်တဲ့သဘောရှိသည့်အတွက်ကြောင့်ချုပ်တတ်တဲ့သဘောရှိနော်ဖြစ်လာတာမှန်သမျှချုပ်ရမှာဖြစ်တယ်အဲ့ဒါသင်္ခတတဘောတွေရဲ့သဘောပဲအဲ့ဒီသင်္ခတတဘောသင်္ခတတရားတွေရဲ့သဘောကိုဒီတရားတွေရဲ့ကိစ္စတွေးတွေးဝေးဝေးမရှိဘဲနဲ့ပိုင်ပိုင်ခြားခြားထိုးထွင်း၍သိပြီးတဲ့အဆုံးမှာနိဗ္ဗ
ဖြစ်ပြီးသားဖြစ်တတ်တဲ့သဘောရှိတဲ့သဘာဝတရားမှန်သမျှချုပ်တတ်တဲ့သဘောရှိတာပဲနိဗ္ဗာန်ကြတော့ဖြစ်တတ်တဲ့သဘောမရှိသည်အတွက်ကြောင့်ချုပ်တတ်တဲ့သဘောမရှိဘူးဆိုတဲ့အဓိပ္ပာယ်ဟာပြီးမသွားဘူးလားသွားပါပါဘုရားအေးဒါကြောင့်မို့လို့ဓမ္မစကုဖြစ်ပေါ်လာပါဘူးဆိုတဲ့ဟာအဲ့ဒီသဘာဝတရားကိုရည်ညွှန်းပြီးတော့ပြောတဲ့စကားတစ်ခုပေါ့နော်ကောင်းပြီရှင်ကုန်ညညတောတပံဖြစ်သ
ဒီကြီးမှာရှိတဲ့နတ်တွေကနေပြီးတော့ ရသော်ဘုရားဟောလိုက်တဲ့တရားကိုဘယ်သူမှမပယ်ဖြတ်နိုင်ဘူးတဲ့လူတွေမကဘူးနတ်တွေဂျမားတွေဘယ်သူမှမပယ်ဖြတ်နိုင်ဘူးဘယ်သူမှမဟန်တားနိုင်ဘူးမဟန်တားနိုင်ဘူးဆိုတာအာအသစ္စာ၄ပါးဆိုတာမဟုတ်ဘူးဘုရောသစ္စာ၃ပါးပိုးနေတယ်၃ပါးဆိုရင်လုံလောက်တယ်လို့ပြောเสียအကြောင်းမရှိတော့တော့ဘုသစ္စာ၄ပါးဆိုတာမပြည့်စုံသေးဘူးနောက်ထပ်၅ပါးတခုထည့်အောင်မယ်လို့ဒီလိုပယ်ဖြတ်ပြီးတော့
ดีเวทนาญาณโนยิโกเป็ดเผ็ดพี่รอหันด้านไหนไม่ปกุโลหะไม่สิบุพระพุทธเจ้าได้กาสาบีรอจิญญาไล่ดายะสาบยาอิติเวทนาโดมะธรรมสกะสุเรเวทนาญาณโนยิโกสัตติญผิดสิไล่พี่สุเรตะเรหะโหลิเตจอผิดตัวพี่สัจจวะละกะเรสัจจวะละตะต้องที่อย่างยักขัดพี่รอตั้วเรโลสุโล ดารุขอไล่เดอตันนี้ฮะดงหีตัวละเลยเพชรไหนเนี่ยบ่เนาะเออหรือลูกกบาลองก็ราจีตะคู่ลงฮะแต่แม้เสียจะเดียวขอไล่เดขอไล่เดสุดเลยดีเดียดังขอไล่เดยะสอบยาตะเก่งกุรมยะธรรมสังฆาอุปเชษีไล่บีพยายามเชิดตัวยอบีดาวอารมณ์อ่ะเหมียวเล่นนี่จ้าละลิเดียนาบุเหมียวเล่นนี่จ้าละอะคู่เฉยมาพี่ว่าตัวที่ด้วยจ้าอารมณ์นั่นดีฮะ ไว้วนพี่รอตัฏฐะมนุตตาเวทุงจ้วยจ่อจ๋าดิสกาเนาะพระอาจารย์เป็นเสด็จจ๋าเตียฮ้อไล่พี่เตียรู้เตียอู้ก็ฮ้อไล่พี่สุดะอตันนี้จ้วยจ่อได้ตาสัจจวะละตะต้องก็ย้ายขับพี่รอเปญณตัวเลยทุชะได้อเลี้ยงอญีดิผิดปอลาพี่รอกบาเมจีจีก็เลยตงหี้พี่รอตัวเลยไอ้นี่เฉยมาญัสสาพระอาจารย์กรมยะก็ ที่ไล่เด็กเข้ามาเป็นสาวกีงาบาร์เรามาเชิงกุนเดียญาจีอะตบอบอกตัวบีสุดาตัดแต่บัดดิธรรมสักขุยาตัวบีสุดาเชิงกุนเดียญาจีตบอบอกตัวบีจันเนปุโกรีก็ตบอบเราบอกเดียมาพี่ส่งเดือบบ่เชิงกุนเดียญาตบอบอกดาพี่ส่งตัวบอบอกเดียบ่ถ้าจะมุ่งยศสาวกีอินญาติวดาบ่กุนเดียญาอินญาติวดาบ่กุนเดียญาเนี่ย
เวทัจจะเตียหอบิ่รอเอ้กุณฑิญญะเตียออดอนาเลตวาบิกว่ากุณฑิญญะตบอบอบตวาบิทีโลပြောได้สกาเนาะครับๆกุณฑิญญะยี้รอตบอบอบตวาบิกุณฑิญญะตบอบอบตวาบิงาပြောได้หาตุตะแกกูปอบอบยอบๆဖြစ်ตวาบิโลยัสสาพยาก็จ้วยจ่อไล่เดเอริจ้วยจ่อตันโกจ้องปิ่บิ่รอกุณฑิญญะโซเรอมีนามะเยชื่อกาอัญญาติกุณฑิญญะโลทีโลปรมาสงตีล่ะบ่ ဆိုလိုတာအညာတိပဒဘောကုန်တင်ညောဆိုတာအေးကုန်တင်ညာတော့ပထမဆုံးသိသွားပြီငါဟောတဲ့တရားပထမဆုံးသူနားလဲသွားပြီအစဆုံးနားလဲတဲ့ပုဂ္ဂိုလ်မဟုတ်ဂုံပြူတာပေါ့ဒါကတော့ဟုတ်ပါဘူးခင်ဗျာဇာနေပုဂ္ဂိုလ်တွေကနားမလဲသေးဘူးနားမလဲသေးလို့မြတ်စွာဘုရားကနောက်ရဲ့ဒီမှာထပ်ရှင်းထပ်ရှင်းထပ်ရှင်းဝါဆိုလာပြီနေညမှာတရားဟောနေတာဝါဆိုလာပြီကြောင့်တရေ 2 ရက်3ရက်နော်ပိစဝဂိရိယအစင်စင် တတ္တဗံဖြစ်သွားကြတယ်နောက်ဆုံးဝါဆိုလာပြီကျော်9ရက်နေ့ရောက်တဲ့အခါကျတော့မှအနတ္တလက္ခဏာတုတ်ကိုဟောလိုက်တော့အလုံးဟာရဟနာဖြစ်သွားတယ်ပေါ့အဲ့တော့ပိစဝဂိရိတောင်မှပဲကြည့်ဒုတိယကြာလို့ရှင်ဗတ္တိယတို့ဝပ္ပတို့ဗတ္တိယတို့နောက်မဟာနန်တို့အတ္တစီတို့ဇာနေနှစ်ပါးစီဟာနှစ်ပါးစီနှစ်ပါးစီဒီလိုရှင်းလင်းဟောကြားပြီးမှသူတို့ဟာသဘောပေါက်လာကြတယ်နောက်ဆုံးတတ္တဗံဖြစ်လာကြတယ်လို့
ดิมิสิมาปฏิปทาเนี่ยมันกันเนี่ยจึงเส้นตะคู่ศีลก็ได้ญาณอูฉะปะแก่ดุโน้ซุญัสสวะพะยาลิเซ็งงาวาพะยาภิเนี่ยเล่เลเตียฮ้อลุตัตตอ 매개ရှိပါအကျင့်ကလွဲလို့တခြားနိလမရှိဘူးဆိုတာတိတိလင်းလင်းနောက်ဆုံးအကျိန်မှာလည်းပဲမိန်ကြားသွားတယ်တဲ့ဒါကြောင့်မို့ဘုန်းကြီးတို့တွေဘုရားမြတ်စွာသာသနာတော်ပွင့်လင်းပြီးတော့매개ရှိပါအကျင့်တရားမှန်ကန်တဲ့ချင်းစဉ်ကြီးတကူရှိနေသေးတဲ့အတွက်ကြောင့်မိမိတို့အတိုင်းတာအလျောက်ဒီဘုရားမှာကြွတန်းဝင်ရင်တဲ့ပုဂ္ဂိုလ်တွေဟာဒီလမ်းစဉ်ကနေပြီးတော့ရှောက်ဖို့လိုအပ်တာပေါ့နော်အေးဒီဘု
Suji banya ombo, no? Suji mabana udi wawe, jo, chenyene solution, join jo, majoin, nawara, deja jo mabo. Diva chosa lotion, nawa maro, deja nidomi. Majosa de vene doa, barbi, mabade uso viro, a nilotion, nawa let's say a umabebo. Dajamolo. This is the message of the Yahoo. Poyo Lina Dine, Shinling Hojara, Digane Maro, Digoncho, Abita Babi, Tajamu, Diachikin, the Rosen Breda, Boundodi, Puramasa, Hojara Mugere, the Yahoo, the message. This is the Narago, Jana Biro. The game Manganet, Lansing, so that Megan Shiba, Jindiada, Pide, Megan Shiba, Jindiada, and Jinja, and Joko, Ato Champion. Do it we? Tandiduka Nevan Nalo Sore and Yain Draku Yamo Pujama Pide Lo Yonji Vi Jinja and Joko Atong Ninja Vase Gondri. Kemita Boya Tadawam Yaswa Piyangwa Chanda Javazi Midaye Jam Tongap Sham Yenyan Javazi Peshi Jamma Sichanda Duya Sanda Javazi Damodaram be wait the one not without the way the muhada
Asaramara didibao nivanam yandu taro. Damodaran lova doda moase daugimbyo ji diasego. Piwaitava wanda shimbya taujaya najaya gondoja. Vidadavi pusanya naugileda sayada hudamyarudi. Damueda benja bedwin jimatina gedo kinsin luimbyo bimaya om bebyo agoni. Hondu Sinsimadwe Pshitja Vase Gondari Asara Mara O Jinle Kwa Na Jinle Kinti Jinle Shintado Diriva Ongilita U Bukhade Kinyaya Sipshipi Thado Nivana Nivana Hukho Imyurodo Taro Deya Chikin Sikang Vinyat Durozim Yadodi Yandu Parami Sinsim Yinle Mnyeye Malin Bonde Sayodo Mujavase Gondadi.